ተለቪዝዮን ኤረትርያ ሰላም እቀድም። ሓይሳም ወሓይሳት መተቅብለትና እግል ለሰዓት ለልዳለ አኽባር እቀድምኩም። ሰልፍ አርእስ አኽባር። ፖሊስ ኤረትርያ ፈዓልየት በርናምጅ ሰነት 2024 እንዴ ጌመመ፣ ዲብ ይማም ስታቲብ ሰነት 2025 ሀድጋ። ዲብ ሙዲርየት ሰንዓፈ መሕገዝ ማይ ጽሩይ ሐል አሳሲ ክምሰል ረክበ ተሐበረ። ሸሪከት ዛኤር 20 ሰነት መትአሳሰ ዐየደት። እብ ህጁም እስራኤል 2.9 ምእታይት ምን ሸዐብ ፈለስጢን ክምሰል ትቀተለ ተሐበረ። ዲብ ሰነት 2025 ወሱክ ዐቦት እቅትሳድ እዲነ 2.8 ምእታይት እግል ልብጸሕ ቱ። ዲብ አፍጋኒስታን መአሰሰት ሐዳስ መትጫረይ ፔትሮል ተሐረት። ዲብ ተፋሲል አኽባር እግል ንትዐዴ ቱ። ፖሊስ ኤረትርያ ፈዓልየት በርናምጅ ሰነት 2024 እንዴ ጌመመ፣ ዲብ ይማም ስታቲብ ሰነት 2025 ሀድጋ። ተፋሲል እሊ ኸበር እሊ ምን መንሱር ዐስማን። ፖሊስ ኤረትርያ፣ መስኡሊን መክተብ መርከዚ፣ ቃእዲን ፖሊስ አቃሊም፣ መራክዝ ፖሊስ ወብዕዳም ዲብ ለሐድረው ዲቡ፣ እት ዮም 9 ጃንዋሪ ዲብ አስመራ ዲብ ለወደዩ እጅትማዕ፣ ፈዓልየት በራምጅ ሰነት 2024 እንዴ ጌመመ፣ ዲብ ይማም ስታቲብ ሽቅል ናይ ሰነት 2025 ሀድጋ። ቃእድ ፖሊስ ኤረትርያ ኮሎኔል መሐሪ ጸጋይ፣ ምስል ሰነት 2023 እብ አትመጣዋር ዲብ ለቀደመዩ ተቃሪር፣ ዲብ ሰነት 2024 እብ ደረጀት ወጠን ጀራይም እብ 1.2 ምእታይት ነቅስ እት ህላ፣ ዐገብ እብ 15 ምእታይት ክም ወሰካ፣ ክምሰልሁመ ብቆት መካይን እብ 7.4 ምእታይት ክም ትወቀለ ሸርሐ። ብቆት መካይን እብ ለከስስ ዲብ ለሀበዩ ወሱክ ሐብሬ፣ 3782 ብቆት ክም ጀሬት፣ እብ ሰበብ እሊ ህዬ 134 ሞት፣ ኦሮት 1846 ክቡድ ወቀሊል ጅራሕ፣ ክምሰልሁመ ዝያድ 37 ሚልዮን ናቅፋ ለልትዋገም ደማር ዲብ መምተለካት ክም ጀራ፣ ብዝሔ ደማር ህዬ ምን ሰነት 2023 እብ ሐድ 11 ምእታይት ክም ነቅሰ ወደሐ። ኮሎኔል መሐሪ ህግያሁ እብ አተላላይ፣ ዲብ ለኢትሰመሐ እግለን ሽቅል ሸቅያም ለጸንሐያ 825 ኮድ ሐቴ ናይ ቤት መካይን እብ ፖሊስ ሸክወት እንዴ ትቀደመት ዲበን፣ እብ በዐል መዝህ መዋሰላት ምድር 4.2 ሚልዮን ናቅፋ ቅራመት ክም ገብአት እለን እንዴ አሸራ፣ ኪደት ቃኑን ተራፊክ ምስል ሰነት 2023 እብ አትመጣወሮት 20.4 ምእታይት ክም ነቅሰ አፍሀማ። እምበል እሊ፣ እት ለሐልፈት ሰነት ዝያደ 13.3 ሚልዮን ናቅፋ፣ 26,000 ፍራንክ ጂቡቲ፣ 990 ዶላር አሜሪካ፣ 450 ፓውንድ ወ730 ብር እንዴ ወድቃ ክም ትረከባ፣ ለበዝሐ ምኑ ህዬ ዲብ በዕሉ ክም አቅበለ ሐበረ። ሰብ ሽርከት ዲብ ለትቀደማ ተቃሪር ሐቆላ ናቀሸው፣ ዲብ አተረዶት ዳፍዖት ጀራይም ወብቆት፣ አስነዮት ፍሑስ ጀራይም፣ እዳረት መቅደረት አዳም ወማልየት፣ አተረዶት ገበይ ሽቅል መአሰሳት ወመሻረከት ሸዐብ፣ ክምሰልሁመ ብዝሐ ጀራይም መዓደይ ሕዱድ ናይ ጋብሆት መቅደረት ዲብለ ልብል ስታቲብ ሽቅል ናይ ሰነት 2025 ሀድገው። ዲብ ደንጎባ፣ ዲብ ሰነት 2024 ዲብ ለትሸቀ ወራታት ፖሊስ ዶር ሰኒ ለአግደው 10 ነፈር ናይ ኦሮት መርከዝ ፖሊስ ወምን ቃእዲን ቅዋት ፖሊስ ወአምን ብርጋዴር ጀነራል ስምኦን ገብረድንግል ወቃእድ ፖሊስ ኤረትርያ ኮሎኔል መሐሪ ጸጋይ ወረቀት ሸሃደት ወጃእዘት ግሩሽ ከበተው። ዲብ ሙዲርየት ሰንዓፈ፣ ዲብ እዳረት ደዋይሕ መስተገለባ ወመዲነት ሰርሐ ለዐለ መሕገዝ ማይ ጽሩይ ሐል እግል ልርከብ ገብእ ለጸንሐ ጅህድ፣ ለለትሐዘ አለት ጣቀት ጸሓይ እንዴ ዳለ እግሉ ሐል አሳሲ ክምሰል ትረከበ ተሐበረ። ዲብ ውዛረት አርድ ማይ ወድዋር መስኡል ውሕደት ኦፕሬሽን ወአትሳኔ አሰይድ ርእሶም ተክለማርያም እተ ለሀበየ ሐብረ፣ ለመሕገዝ ሐል እግል ልርከብ ሕፍዝ ገብእ ሐቆ ለጸንሐ፣ እግል እዳረት ዳሕየት አመስተገለባ 9000 ዋት፣ እግል መዲነት ሰርሐ ህዬ 11000 ዋት ዔማት ጣቀት ጸሓይ እንዴ ትወተደ ሽቅሉ ክምሰል አንበተ አፍሀመ። መስኡል እዳረት ዳሕየት አመስተገለባ አሰይድ ነጋሲ መሐሪ እብ ጀህቱ፣ ለዐለ መሕገዝ ማይ ሐል እግል ልርከብ ገብእ ለጸንሐ ጅህድ እንዴ ዘክረ፣ ከደማት ማይ ጽሩይ እግል ለሀሌ ለትነስአ መባደራት ሐመደ። ዲብለ ባካት መሕገዝ ማይ ጽሩይ ክምሰል ዐለ ለሐበረው ስካን የኒ፣ ሐቆ ወቲድ ጣቀት ጸሓይ ላኪን ማይ ነዲፍ ወደማነት ለቡ ክምሰል ረክበው እንዴ ሐበረው፣ አተላላዩ እግል ለአድምኖ ክምሰል ከድሞ አከደው። እብ ኢጣልዪን ሰብ ክሰት ረአስማል ከደማት ተህይብ ለጸንሐት ሸሪከት ሸለትት ዛኤር 20 ሰነት መትአሳሰ ዐየደት። ተፋሲሉ ምን ዓሽ ዑስማን። ዲብ መዲነት አስመረ ምዴርየት ጎዳይፍ ለህሌት ምልክየት ኢጣልይን ኬስአት ረአስማል ላተ መአሰሰት ለበብስ ዛኢር 20 ሰነት መትአሳሳ ዲብ ዮም 9 ጃንዋሪ ዐየደት። ዲብለ ዐዙመት ለገብአት እግሎም ሰብ ሰልጠት ለሐድረው ዲብ ዒድ በዐላ መአሰሰት ፔትሮ ዛምባየቲ ዲብ አስመዐ ከሊመት፣ ለመአሰሰት 100 ምእታይት እብ ኢጣሊ ኬስአይ ረአስማል ዛምባየቲ ላትትመለክ ክምሰልተ እንዴ ሐበራ፣ ዲብ ሰነት 2002 ወራታታ ተአነብት ዲብ ህሌት፣ 250 ለዐለ ዐደድ ሸቃላሀ ዲብ እለ መደት እለ እብ 200 ምእታይት እንዴ ዐባ፣ 730 ባጽሕ ክምሰል ሀላ፣ እሊ ህዬ መትቀዳማ ለአሸርሕ ክምሰልቱ አፍሀማ። መአሰሰት ዛኢር ለትፈናተ ጅንስ ከሚሻት ወሰረውን ለአከምክም ለበብስ ናይ ግጥን እንዴ አፍሬት፣ 95 ምእታይት እብ መጆብ ተስዲር እስክ ካርጅ፣ 5 ምእታይት ህዬ ዲብ ዐዳጋታት ቀበት ዐድ ክምሰል ቀድም ለሐበረ ፔትሮ፣ ሸቃለ እብ ዓመት አንሳት ህዬ እብ ፍንቲት ዝያድ መፍርየት እግል ልግቦ፣ መውዓሊ ወአጀኒት ለደርሶ ዲቡ አካናት ዱሉይ ዲባ ክምሰል ሀላ፣ ወእግል ክሎም ሸቃለ ሕር ከደማት ዓፍየት ክምሰል ልትሀየብ አፍሀማ። ወኪለት ሸቃለ ሻበት ሰላም ክዳነ እብ ጀሀታ፣ መአሰሰት ዛኢር እምበል ጠለብ ዐማይላ እግል ተአትምም ለትወድያ ወራት፣ መቅደረት ምህነት ሸቃለ እግል ተዓቤመ ተእሂል ክምሰል ነዝም እንዴ ሐበረት፣ እሊ ዲብ መቅደረት ምህነት ወዲብ አምዕላይ መንበረተን ዶር ክምሰል ቡ አፍሀመት። እት ኮንፈደራልየት ሸቃለ ኤረትርያ መስኡል ቅስም ዕላቃት ዐመል አሰይድ መሐመድ እድሪስ ባናይ እብ ጀህቱ፣ መአሰሰት ዛኢር ዲብ ረአስለ ሀላ እግላ ለበዝሐ ዐደድ ሸቃላ፣ እግል ጸማይም ወምስክነ ዐቦት ወዐቅል ለቦም መዋጥኒን በክት ሽቁል ክምሰል ከልቀት እንዴ ሐበራ፣ ምስል መማቅርሐታ ለአትገብእ ህድግ ትሉሊት መናፍዕ ሸቃላ እግል ተአድምን ዶር ክምሰል ባመ ወድሐ። ለዒድ እብ ዕፌ ፈን ለተለ ዐላ። ዲብ ሙዲርየት አፍዐበት ደማነት ከደማት ማይ አዳም ወንዋይ እግል ትትአከድ ለልትሐመድ ሽቁል ክምሰል ትሰርገለ ሙዲር ለሙዲርየት አሰይድ አሕመድ መሐመድ ኑር ረጀብ ሐበረ። ምስል ጀሃት እዳረት ወወካይል ሸዐብ ዲብላ ወደዩ ህድግ አሰይድ አሕመድ፣ ደማነት ማይ እንደ ተአከደት ለጸንሐ መሕገዝ ማይ እግል ልርሄ፣ 300,000 ምትር ሙካዐብ ለጸብጥ ከዛን ዲብ አስካቅ ክምሰል ትሸቀ፣ ክምሰልሁመ ዐነድር ማይ ዲብ መዲነት አፍዐበት ክምሰል ትወተደ አብርሀ። እምበል እሊ ወራታት ሕፍዘት ማይ ወትርበት፣ ተክጢጥ መዲነት አፍዐበት፣ አትሳናይ ጽርግያ ግልቡብ አፍዐበት፣ ሸሪከት ዐዲ ሀሎ፣ ክምሰልሁመ መአሰሳት ልጃን ዕሪት ዲብ ኩለን እዳራት ደዋይሕ ምን ሰነት 2024 ለትሸቀ በርናምጅ ክምሰል ትሸርሐ። በርናምጅ ሰነት 2025 እበ ለከስስ ህዬ አተላላይ ኬዋ ሕፍዘት ማይ ወትርበት፣ ሰርገል ተክጢጥ መዲነት አፍዐበት፣ ሽቁል ወአትሳናይ ጀሪፍ፣ አክረት ወአሽረዐት፣ ጅህድ እግል ዐቦት እተይ መዲነት ወአቅሊም፣ ታያን እግል ሽቁል ከዛናት ወአሽራም ሐዳይስ፣ ነዳፈት ድዋር ክምሰልሁመ፣ ክለ ብናእ መድረሰት ወክለ ረውደት ለከምክም ክምሰልቱ ሐበረ። ሙሽተርከት እብ ጀሀቶም፣ መብናእ እስብዳልየት አፍዐበት ወገሌ መዳርስ እግል ልስነ፣ ሕዲነ መደርሲን ሐል እግል ልግበእ እግሉ፣ መሕገዝ መዋሰላት አፍዐበት ከረን ወአፍዐበት ባጽዕ ለልርሀ እቡ አግቡይ እግል ልትባሰር፣ መሕገዝ ማይ ጽሩይ፣ ኖር አንስ፣ ክብኩብ ወቅላመት ሐል እግል ልርከብ እግል ልትከደም ክምሰልሁመ፣ ከራብ ዕጨይ እግል ልትከረዕ በዲል ጣቀት እግል ለሀሌ ትፋነው። እብ መዓወነት መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወመአሰሳት ተዕሊም ውቁል ወኩልየት ሐርስ ሐመልማሎ፣ ዲብለ ትነዘመ ናይ ሰለስ ወርሕ ተእሂል ምህነት ለሻረከው 136 አንሳት ለብእቶም 270 ደረሳይት ዮም 9 ጃንዋሪ ተሐረው። ለተእሂል አተላላይ መጥመጦር ለድሩስ አካዳምየት እግል ደረሰ ልትሀየብ ለጸንሐ ወሱክ ምህነት ክምሰልቱ ለሐበረ ዐሚድ ኩልየት ሐርስ ሐመልማሎ ፕሮፌሰር ወልደአምላክ አርአያ እተ ዐቦት ሴድያይ ክምሰልቱ ሸርሐ። መስኡል መሕበር ወጠን ሸባብ ወደረሰ ኤረትርያ ዲበ ኩልየት ሻብ አቤል ዮሃንስ እብ ጀህቱ፣ እሊ እብ ፍዕል ወነዘር ለተለ ተእሂል፣ ህግየ አሻይር፣ አወላይ ራድኢት፣ ቴክኖሎጂ ኮምፒውተር፣ ተስዊር ወግራፊክስ ለከምክም ክምሰል ዐለ እንደ አሸረ፣ እተ ለተለ ዲብ ልተረድ እግል ሊጊስ ክምሰልቱ አፍሀመ። ዲብ መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወቁላም መአሰሳት ተዕሊም መስኡል ቅስም መሽሩዕ ሻብ ሜሮን አብርሃም ህዬኒ፣ ደረሰ ራክባም ለህለው ምህነት ክምሰል መበገስ እንደ ነስአው፣ እግል ጠወሮቶም ሰኒ እግል ልክደሞ አትፋቀደ። ደረሰ እብ ተረቶም፣ እት ረአስ ምህሮም አካዳምየት ወሱክ ምህነት መናፍዕ ዐቢ ክምሰል ቡ እንደ ሐሸሩ፣ መሕበር ዲብ ለመጽእ እብ ገበይ ዋስዐት እግል ለአተላልዩ ትፋነው። ዲብ ሙዴርየት ማይ ዐይኒ፣ ስካን እዳረት ደዋይሕ ቅናፍና፣ ምስል አንፋር ቅዋት ድፋዕ ክፈል ዴሽ 64 እንደ ተዓወነው፣ ገበይ ረድምየት ማይ ዐይኒ መንደፈረ እብ ኬዋ አስነው። ለዲብ ወራታት እቅትሳድ ወእጅትማዕየት ሸዐብ ዶር ለቡ ኸጥ እብ ውሒዝ እንደ ከርበ፣ እት ሐረከት መካይን ግምጩይ ክምሰል ጸንሐ ለሐበረው ስካን፣ ዲብ አስነየቱ ለትረኤት መዓወነት ዲብ ሰርገለ ሽቁል ፍገሪት ክምሰል አምጽአ ሐበረው። መስኡል እዳረት ደዋይሕ ቅናፍና ሰይድ ሀብተ ማርያም ይመስገን እተ ለሀበየ ሐብሬ፣ ለጸንሐ መህረዮም ሐገዞም አንፋር ቅዋት ድፋዕ ወድዉ ለህለው ዶር እንዴ ሐመደ፣ ካረሮት ወአሻርዖት ክፋል ናይለ ሽቅል ክምሰል ዐለ ወደሐ። ናይ ዶሉ ሙዲር ሙዲርየት ማይ ዓይኒ አሰይድ ክፍለ መንግስት እብ ጃቱ፣ ከደማት ለጽርግያ እግል ልተላሌ፣ ሸዐብ ዲብ አትሳናይ ትሉሉይ መባደራት እግል ልንሰእ አትፋቀደው። እሊ ክእነ ዲብ እንቱ፣ ስካን ለደገጊት ፈርሐቶም ለሸርሕ ሕራብ እንዴ አዳለው፣ ዲብ ድዋር ገብእ ለሀላ ወራታት ዐማር እግል ለሸቁ ህለው አንፋር ቅዋት ድፋዕ ክፈል ዴሽ 64 አትናየተው። ከበር እስትሽሃድ። ገዲም ሙናድል ተኸስተ ወልዱ ገብረአምላክ እት ዮም 5 ጀንዋሪ ዲብ 69 ሰነት ዕምሩ እብ ሕማም አስተሽሀደ። ዲብ ሰነት 1975 ዲብ ጀብሀት ተሕሪር ኤርትርያ ለአልተሐቀ ወዲብ ሰነት 1977 ዲብ ጀብሀት ሸዕብየት ተሕሪር ኤርትርያ ለተሓበረ ሙናድል ተኸስተ፣ ዲብ ጄሽ ሐርብ ወቅስም ብናእ እንዴ ትየመመ፣ ዐዱ ወወጠኑ ከድም ሐቆለ ጸንሐ። ምን ሰነት 2005 እብ ሰበብ ምስክና ዲብ ፈርዕ ውዛረት ዐመል ወመንገፎ እጅትማዕየት እቅሊም ግብለት መራዐየት ገብእ እግሉ ለጸንሐ ምሔርባይ ቱ። ሸሂድ ሙናድል ተኸስተ ወልዱ በዐል ፈረዕ ወስስ ዋልድ ቱ። ዓደት ቀብሩ ህዬ ዮም 5 ጀንወሪ ሰነት 2025 ዲብ መቅበረት ምሔርበት ሙዴርየት ድባርወ ተመት። ፈርዕ ውዛረት ዐመል ወመንገፎ እጅትማዕየት እቅሊም ግብለት እብ እስትሽሃድ ነፈሩ ገዲም ሙናድል ተኸስተ ወልዱ ገብረአምላክ ሐዘኑ ዲብ ሸርሕ እግል ዓኢለቱ ወመልህያም ንዳሉ ኤማን ወሰብር ለሀበኩም ልብል። ሒሳም መተቅብለትና ዲብ አክባር ካርጅ እግል ንሕለፍ። ሐርብ ቅጣዕ ቀዛ ዲብ ወርሕ ኦክቶበር ሰነት 2023 ምን ለአነብት፣ ዲብ ለአሰልፋይ ስዕ ወርሕ እብ ህጁም ሻምል እስራኤል ለሞተው አንፋር ዐደዶም ምን ለእብ ውዛረት ዓፍየት ፈለስጢን ለተሀየበ ዐደድ እብ ሐድ 4 ምእታይት ክምሰል ለዐቤ ለፈግረት ድራሰት ሐዳስ ሐበረት። እብ አሳስ ለድራሰት ሐድ 2.9 ምእታይት ምን ዓም ብዝሐ ሸዐብ ቅጣዕ ቀዛ አው ህዬ ኦሮት ምን 35 ስካን ለቅጣዕ አስክ ደንጎባ ወርሕ ጁላይ ሰነት 2024 እብ ህጁም እስራኤል ክምሰል ትቀተለው ተአመረ። እብሊ አስክ ደንጎባ ወርሕ ጁላይ ሰነት 2024 ናይ ለትቀተለው ውላድ ፈለስጢን ዓም ዐደድ ዝያድ 64 አልፍ ክምሰልቱ፣ እሊ ምን ለእብ ውዛረት ዓፍየት ፈለስጢን ለተሀየበ ዐደድ እብ ዝያድ ዕጹፍ ክምሰል ለዐቤ ለድራሰት ወደሐት። እላ ድራሰት ምነ ውዛረት ዓፍየት ፈለስጢን ክምሰሉመ እብ ኢንተርኔት ለገብአ ታያን ወምን መሕበራይ እትሳላት ለትረከበት ሐብሬ ለተንከበት ተ። ምናተ፣ ለድራሰት እብ ሰበብ መሕገዝ መራዐየት ዓፍየት ወእሙነት ለሞተው ክምሰሉመ፣ ከበሮም ለበደ ፈለስጢኒን ዐደዶም ዲብ ወግም ለአተ ክምሰል ኢኮን ተሐበረ። እስራኤል ዲብ ቅጣዕ ቀዛ ፊራሮ ዐስከርየት ምን ተአነብት ወሐር ለሞተው ፈለስጢኒን ዐደዶም እብ ብዝሓም ጀሃት ለለአትክሕድ ጋብእ ክምሰል ጸንሐት ለልትሐበር። እስራኤል ዲብ ቅጣዕ ቀዛ ትወድዩ ለህሌት ህጁማት እግል ተአብጥሩ ልትቀደም ዲበ ለሀላ እድንያይ ሊካ እስክ እለ እዝን ጽምት ሃይበቱ ክምሰል ህሌት ለልትሐበር። ዲብ ሰነት 2025 ወሱክ ዐቦት እቅትሳድ እዲና እብ ጌማም 2.8 ምእታይት እግል ልግባእ ክምሰል ቀድር ሙነዘመት መጅልስ ቅራን ዲብ ለአፍገረቱ ተቅሪር ሐበረት። እብ አሳስ ለተቅሪር፣ እተይ ወጠን ዓም ናይላ ለዐበ እቅትሳድ እዲና ለትመልክ አሜሪካ፣ ዲብ ሰነት 2025 ዲብ 1.9 ምእታይት እግል ለሀጎገ መቅደረት ክምሰል ህሌት ጌመማ። እሊ ክእነ ዲብ እንቱ፣ እተይ ወጠን ዓም ናይላ ዕምለት ዩሮ ለልትነፈዐ ድወል ዲብ ሰነት 2024 ምን ለዐላ 0.9 ምእታይት፣ ዲብ ሰነት 2025 እብ 1.3 ምእታይት እግል ሊዚድ ልትጌመም። እምበል እሊ፣ እተይ ወጠን ዓም መንጠቀት ምፍጋር ጸሓይ ኤስያ እብ ተጠውር ቻይና እንደ ትሰዳ፣ ዲብ ሰነት 2025 እብ 4.7 ምእታይት፣ እተይ ወጠን ዓም መንጠቀት ግብለት ኤስያ ህዬኒ እብ 5.7 ምእታይት እግል ልዕበ ክምሰልቱ ልትጌመም። ኢመትሳዋይ ሓለት ጀው፣ መትሐዋራር ትጃረት ክምሰሉመ ኢመስኩበት ዐስከርየት አው አምን ምን አግደ አስባብ ናይላ መሻክል እቅትሳድ ክምሰልቱ ተቃሪር ለአፍህሞ። ዲብ ሰነት 2024 እተይ ወጠን ዓም እብ ሐድ 3.2 ምእታይት ክምሰል ዐበ ተቃሪር እድንያይ መርከዝ ማል ወባንከት ዓለም ለሐብሮ። ከግድም ሐይሳም ወሐይሳት መተቅብለትና እግል ለሰዓት ላለዳለ አክባር ቀበልዓቱ ካርጅ ዲብላ ትማም ህሌና። አርእስ አክባር እንደ ቀረእኮ እግል እሳርሕ ምንኩም። ፖሊስ ኤርትርያ ፈዓልየት በርናምጅ ሰነት 2024 እንደ ጌመመ ዲብ ይማም ስታት ሀድጋ። ዲብ ሙዴርየት ሰንዓፈ መሕገዝ ማይ ጽሩይ ሐል አሳሲ ክምሰል ረክበት ሐበረ። ሸሪከት ዛኤር 20 ሰነት መትአሳሰ ዐየደት። እብ ህጁም እስራኤል 2.9 ምእታይት ምን ሸዐብ ፈለስጢን ክምሰል ትቀተለ ተሐበረ። ዲብ ሰነት 2025 ወሱክ ዐቦት እቅትሳድ እዲና እብ ጌማም 2.8 ምእታይት እግል ልግባእ ቱ። ዲብ አፍጋኒስታን መአሰሰት ሐዳስ መትጫረይ ፔትሮል ክምሰል ተሐረት ተሐበረ። ደሐን አምሱ።